ຄຳຊີ້ແຈງສຳຄັນ. ເນື້ອຫາ, ພາບ ແລະ ເຫດການທັງໝົດໃນຄລິບນີ້ ເປັນການຈຳລອງເຊີງສິລະປະ ເພື່ອປະກອບການເລົ່າເລື່ອງເທົ່ານັ້ນ, ມິໃຊ່ພາບເຫດການຈິງ ແລະ ມິໄດ້ອ້າງອີງບຸກຄົນ, ກຸ່ມຊາດຕິພັນ ຫຼື ສະຖານທີ່ໃດໂດຍສະເພາະ. ການນຳສະເໜີມີວັດຖຸປະສົງເພື່ອການສຶກສາ ແລະ ຄວາມເຂົ້າໃຈທາງປະຫວັດຕິສາດໃນພາບລວມ. ຜູ້ຊົມຄວນໃຊ້ວິຈາລະນະຍານໃນການຮັບຊົມ. ການອົບພະຍົບຂອງຊາວມົ້ງຈາກຈີນສູ່ເອເຊຍຕາເວັນອອກສຽງໃຕ້ໃນຄຣິສຕະສະຕະວັດທີ 19 ຄ.ສ. 1800. ການອົບພະຍົບຄັ້ງໃຫຍ່ຂອງຊາວມົ້ງຈາກຈີນລົງສູ່ເອເຊຍຕາເວັນອອກສຽງໃຕ້ໃນຊ່ວງຄຣິສຕະສະຕະວັດທີ 19 ຖືເປັນເຫດການສຳຄັນທີ່ກຳນົດຊະຕາກຳຂອງຊົນເຜົ່າມົ້ງໃນພູມິພາກນີ້ມາຈົນເຖິງປັດຈຸບັນ. ການເຄື່ອນຍ້າຍດັ່ງກ່າວມິໄດ້ເປັນພຽງການຍ້າຍຖິ່ນທຳມະດາ, ຫາກແຕ່ເປັນຜົນຈາກຄວາມຂັດແຍ້ງທາງການເມືອງ, ການປາບປາມ ແລະ ການຕໍ່ສູ້ເພື່ອຄວາມຢູ່ລອດຂອງຊົນຊາດທີ່ຮັກໃນອິດສະຫຼະພາບມາຢ່າງຍາວນານ. ຕະຫຼອດຫຼາຍສະຕະວັດທີ່ຜ່ານມາ, ຊາວມົ້ງອາໄສຢູ່ໃນພື້ນທີ່ພູເຂົາສູງທາງຕອນໃຕ້ຂອງຈີນ, ໂດຍສະເພາະໃນມົນທົນຢູນນານ ແລະ ກຸ້ຍໂຈວ, ຊຶ່ງເປັນດິນແດນທີ່ພວກເຂົາສາມາດຮັກສາອັດຕະລັກ, ວິຖີຊີວິດ ແລະ ການປົກຄອງຕົນເອງໄວ້ໄດ້ຢ່າງເຂັ້ມແຂງ. ຢ່າງໃດກໍຕາມ, ໃນຊ່ວງປາຍລາຊະວົງຊິງ, ຄວາມຕຶງຄຽດລະຫວ່າງລັດຈີນກັບຊົນກຸ່ມນ້ອຍທະວີຄວາມຮຸນແຮງມາກຂຶ້ນ, ໂດຍສະເພາະຫຼັງເຫດການກະບົດເໝຽວ ຫຼື Miao Rebellion ແລະ ການລຸກຮືຕໍ່ຕ້ານການກົດຂີ່ຫຼາຍຄັ້ງ. ການປາບປາມຢ່າງໜັກຈາກກອງທັບຈີນ ສົ່ງຜົນໃຫ້ຊາວມົ້ງຈຳນວນມາກຕ້ອງສູນເສຍປະຊາກອນຊາຍໄປຢ່າງມະຫາສານ, ຫຼາຍຊຸມຊົນຖືກທຳລາຍ ແລະ ຜູ້ຄົນຈຳນວນມາກຈຳເປັນຕ້ອງຫຼົບໜີອອກຈາກມາຕຸພູມເດີມ ເພື່ອຮັກສາຊີວິດ ແລະ ອະນາຄົດຂອງລູກຫຼານ. ການອົບພະຍົບຄັ້ງໃຫຍ່ນີ້ຈຶ່ງເລີ່ມຕົ້ນຂຶ້ນ ແລະ ຄ່ອຍໆກະຈາຍລົງສູ່ດິນແດນທາງໃຕ້, ຊຶ່ງຕໍ່ມາກາຍເປັນພູມິພາກເອເຊຍຕາເວັນອອກສຽງໃຕ້. ປະເທດສຳຄັນແຫ່ງແລກທີ່ຊາວມົ້ງອົບພະຍົບເຂົ້າໄປຕັ້ງຖິ່ນຖານຄື ຫວຽດນາມຕອນເໜືອ, ໂດຍສະເພາະພື້ນທີ່ພູເຂົາໃກ້ຊາຍແດນຈີນ ເຊັ່ນ ລາວກາຍ, ຮາຊາງ ແລະ ຊອນລາ. ເນື່ອງຈາກພູມິປະເທດມີຄວາມຄ້າຍຄຶງກັບຖິ່ນຖານເດີມ, ຊາວມົ້ງສາມາດດຳລົງວິຖີຊີວິດແບບກະເສດບົນພື້ນທີ່ສູງໄດ້ຕໍ່ເນື່ອງ. ຕໍ່ມາ, ປະເທດລາວກາຍເປັນສູນກາງສຳຄັນຂອງການຕັ້ງຖິ່ນຖານຂອງຊາວມົ້ງໃນຊ່ວງສະຕະວັດທີ 19 ໂດຍມີການຕັ້ງຊຸມຊົນຈຳນວນມາກໃນແຂວງຊຽງຂວາງ, ຫຼວງພະບາງ ແລະ ຫົວພັນ. ຊາວມົ້ງໃນລາວເຕີບໂຕຂຶ້ນຈົນກາຍເປັນໜຶ່ງໃນກຸ່ມຊາດຕິພັນສຳຄັນຂອງປະເທດ ແລະ ມີບົດບາດທາງປະຫວັດຕິສາດໃນເວລາຕໍ່ມາ. ໃນຂະນະດຽວກັນ, ຊາວມົ້ງບາງສ່ວນເດີນທາງຜ່ານພະມ້າ ຫຼື ມຽນມາ, ໂດຍສະເພາະບໍລິເວນລັດສານ, ຊຶ່ງທຳໜ້າທີ່ທັງເປັນເສັ້ນທາງຜ່ານ ແລະ ພື້ນທີ່ຕັ້ງຖິ່ນຖານຂອງບາງກຸ່ມ. ແມ້ຈຳນວນຈະໄມ່ມາກເທົ່າລາວ ຫຼື ຫວຽດນາມ, ແຕ່ກໍເປັນສ່ວນໜຶ່ງຂອງການກະຈາຍຕົວໃນພູມິພາກ. ສຳລັບປະເທດໄທ, ຊາວມົ້ງເລີ່ມເຂົ້າສູ່ດິນແດນໄທໃນຊ່ວງປາຍຄຣິສຕະສະຕະວັດທີ 19 ໂດຍເດີນທາງຜ່ານລາວ ແລະ ພະມ້າ ເຂົ້າສູ່ພາກເໜືອຂອງໄທ. ມີຫຼັກຖານການຕັ້ງຖິ່ນຖານໃນພື້ນທີ່ຈັງຫວັດຕາກເປັນກຸ່ມແລກໆ ກ່ອນຈະຄ່ອຍໆກະຈາຍໄປຍັງຊຽງລາຍ, ນ່ານ ແລະ ຊຽງໃໝ່, ຊຶ່ງຕໍ່ມາໄດ້ກາຍເປັນຊຸມຊົນມົ້ງຂະໜາດໃຫຍ່ໃນປະເທດໄທຈົນເຖິງປັດຈຸບັນ. ນອກຈາກນີ້ຍັງມີຊາວມົ້ງບາງກຸ່ມທີ່ອົບພະຍົບລົງໄປເຖິງກຳປູເຈຍ, ແມ້ຈະມີຈຳນວນນ້ອຍກວ່າ ແລະ ມັກເກີດຂຶ້ນພາຍຫຼັງຈາກການຕັ້ງຫຼັກໃນລາວ ຫຼື ຫວຽດນາມແລ້ວ. ການອົບພະຍົບຂອງຊາວມົ້ງໃນຊ່ວງຄຣິສຕະສະຕະວັດທີ 19 ຈຶ່ງເປັນການເຄື່ອນຍ້າຍຄັ້ງສຳຄັນທີ່ທຳໃຫ້ຊາວມົ້ງກະຈາຍຕົວໄປຍັງຫຼາຍປະເທດໃນເອເຊຍຕາເວັນອອກສຽງໃຕ້ ໄດ້ແກ່ຫວຽດນາມ, ລາວ, ໄທ, ພະມ້າ ແລະ ບາງສ່ວນໃນກຳປູເຈຍ. ປັດໄຈສຳຄັນທີ່ທຳໃຫ້ພູມິພາກນີ້ກາຍເປັນຈຸດໝາຍ ຄືສະພາບພູເຂົາສູງ, ປ່າລຶກ ແລະ ຄວາມຫ່າງໄກຈາກການຄວບຄຸມຂອງລັດສ່ວນກາງ, ຊຶ່ງເອື້ອຕໍ່ການດຳລົງຊີວິດແບບດັ້ງເດີມຂອງຊາວມົ້ງ. ທ້າຍທີ່ສຸດ, ແມ້ການອົບພະຍົບຈະເກີດຈາກຄວາມສູນເສຍ ແລະ ຄວາມເຈັບປວດ, ແຕ່ເຫດການນີ້ໄດ້ສ້າງຮາກຖານໃໝ່ໃຫ້ຊາວມົ້ງໃນເອເຊຍຕາເວັນອອກສຽງໃຕ້ ແລະ ເປັນສ່ວນໜຶ່ງຂອງປະຫວັດຕິສາດແຫ່ງການຕໍ່ສູ້ເພື່ອຮັກສາອັດຕະລັກ, ເສລີພາບ ແລະ ສັກສີຂອງຊົນຊາດທີ່ຍັງຄົງສືບທອດມາຈົນເຖິງຄົນລຸ້ນຫຼັງ.